ລົມໄດ້ບາດນີ້. ໂອ້ ອາລິດ ສະບາຍດີເດີພີ່ນ້ອງຈ໋າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີ. ຈ້າ ສະບາຍດີພີ່ນ້ອງ. ສະຫວັດດີຄ່ະລູກ. ສະຫວັດດີຄ່ະລູກ. ປືນພີ່ນ້ອງເອີຍ ບໍ່ໄດ້ເອົາພັນອອກນອກຈັກເທື່ອ. ຂັງໜ່ວງໜ່ຽວໄວ້ຢູ່ໃນບໍ? ຂັງກັນຢູ່. ເອື້ອມ. ເອີ ດີໃຈ. ຫັ້ນກໍອາບນ້ຳແລ້ວເນາະ. ເອີ ອີ່ຫຼ້າເຢັນຢູ່ ເຢັນບໍ່? ມີແຮງບໍ່ລູກ? ຝົນຕົກພີ່ນ້ອງ. ຝົນຕົກ ຫຼັງຈາກອາກາດທີ່ ຫຼັງຝົນຕົກເນາະ ລົມ ບໍ່ອອກນາຍັງບໍ່ທັນໄດ້ເຂົ້າມາ. ເຜົາໝູແລ້ວກວດຂີ້ໝູເນາະ ຄອກຂອງແມ່ແລ້ວມັນ ອີ່ແມ່ຫັ້ນກໍມາພີ່ນ້ອງ ຊິໄປອີ່ບໍ່ເບິ່ງໝໍລຳ? ໄປ ແລ້ວມັນກໍອອກ ຂີ່ລົດອອກແລ້ວຍັງເມືອດຢາກ ລົມໆ ພີ່ນ້ອງ ຝົນຕົກພໍດີ ອັນທາງຊຸ່ມ. ເອົາອີ່ລອຍອອກມາຫຼິ້ນນອກ ດິນແຈບເນາະ ເພິ່ນເຢັນ ເຢັນບໍ່? ບໍ່ໄດ້ເຄີຍອອກນອກຈັກເທື່ອລູກກູ ເບິ່ງໃບໄມ້ໃບ ອີ່ຫຼ້າເຢັນບໍ່? ຮະ? ພາຢູ່ແຕ່ຢູ່ເຮືອນເນາະ ຮະ? ແມ່ພາແຕ່ຢູ່ເຮືອນ ມັນຂີ້ຝຸ່ນເດ້. ເອີ ດີໃຈບໍ່? ອີ່ຫຼ້າບໍ່ຢາກນອນລະບໍ່? ຮະ? ຕະກີ້ຄືຢາກນອນ ຮະ? ພໍ່ເຖົ້າມີບໍ່ໄດ້ມາວ່າຈັກມື້ນາງເນຍ ປ້ຳກັນຢູ່ເບິດມື້ ສອງແມ່ລູກບໍ? ເອີຍ ແມ່ໃຫຍ່ ຈົນບໍ່ໄດ້ມີເວລາຖ່າຍຄລິບ ມີພີ່ນ້ອງ ຕະກີ້ວ່າຊິບໍ່ໄດ້ຖ່າຍແລ້ວ ແມ່ເລື່ອງ ມາບໍ່ໄດ້ ແມ່ກໍນອນນາພຸ້ນແຫຼະ ບາງເທື່ອໄປເອົາໄປເຖົ້າໃສ່ບາດ ມາແລ້ວກະ ບໍ່ອອຍມາແຕ່ເກືອໝູ ຕອນທ່ຽງມັນກໍບ່າຍ 2-3 ໂມງ ເພື່ອເຮັດກິນອີກພີ່ນ້ອງ. ເອີ ບາງເທື່ອແມ່ກໍໄປໃສ່ບາດລັດແມ່ເຖົ້າເລີຍ ຢູ່ກັນສອງຜົວເມຍເນາະ ໃສ່ບາດຢູ່ເລີຍ ປ່ຽນກັນໜ້ອຍໆເນາະ ໝູຢູ່ບ່ອນໜຶ່ງ ຄົນຢູ່ບ່ອນໜຶ່ງບໍ? ລົມໜາວເດ້ບາດນີ້ນະ ຢ່າຈົກປາກນັ້ນເນາະ ເຮີ້ຍ ເຮີ້ຍ ຢ່າຈົກປາກນັ້ນ ໄດ້ຍິນຢູ່ບໍ່? ເອີ ໂອ້ຍ ເວົ້າມາແຮ່ງກະຈົກເຂົ້າໄປກຳປັ້ນພຸ້ນ ກິນນົມແລ້ວແຫຼະເດ້ ເຮັດລອງກອກຢູ່ບໍ່? ເຮັດລອງກອກຢູ່ບໍ່? ກິນນົມນັ້ນຢາກຫຼິ້ນ ກິນໜ້ອຍໆ ທຸກມື້ນີ້ມີແຕ່ຢາກຫຼິ້ນເນາະ ກິນບໍ່ຢາກຫຼາຍພີ່ນ້ອງ ກິນໜ້ອຍໜຶ່ງແລ້ວຊິຫຼິ້ນ ກິນທຸກມື້ ກໍບໍ່ໄດ້ກິນດຸອີກໃດ໋ ກິນໜ້ອຍໜຶ່ງກໍຫຼິ້ນ ກິນ 3 ຊົ່ວໂມງ 4 ຊົ່ວໂມງ ຈຶ່ງກິນ ກິນໜ້ອຍໆ ຄືຈັ່ງຢາກຢອດລົງຢູ່ ອາກາດດີພີ່ນ້ອງ ຫຼັງຝົນຕົກລົມ ຊິໜາວເດ້ບາດນີ້ ອາກາດປ່ຽນເດ້ບາດນີ້ ຈົນວ່າຄົນເປັນຫວັດເປັນໄຂ້ຫຼາຍ ເປັນຫວັດເປັນໄອເປັນໄຂ້ ລອຍ ພໍແລ້ວເນາະ ເຂົ້າໃນໄປ ບໍ່ເປັນເດ້ລູກກູ ຢ້ານລົມໄປ ລູກກູບໍ່ເປັນເດີ ອາກາດປ່ຽນໄປລູກ ລູກແມ່ບໍ່ເປັນເດີ. ໃຜກໍຕຽມໂຕຊິໄປເບິ່ງໝໍລຳພີ່ນ້ອງ. ເຂົາເຈົ້າກໍເກັບກັນຄົນລະ 20 ບາດ 30 ບາດ ຄັນຖ້າໃກ້ ໄປເບິ່ງໝໍລຳ ເຂົາເຈົ້າໄປສົ່ງໄວ້ ມື້ອື່ນເຂົາເຈົ້າກໍມາ ຢູ່ບ້ານເບົາບອຍພີ່ນ້ອງ ໝໍລຳເລື່ອງ 20-30 ບາດຄົນໜຶ່ງເນາະ ເກັບກັນ ເຂົາເຈົ້າກໍເອົາໄປສົ່ງ ຍາມມື້ເຊົ້າເຂົາເຈົ້າກໍໄປເອົາ. ບາງຄົນກໍໄປ ກໍໄປນອນພີ່ນ້ອງ ແຈ້ງແລ້ວກໍມາ ມ່ວນເດ້ ໄປຫຼາຍຄົນ ຖືສາດໄປ ໄຟກໍດັບ ທັງກໍມາ ຕົກບໍ່ແຮງ ໄຟນະກໍດັບ ຫຼ້າເອີຍ ອາລິດ ອາລິດເອີຍ ອາລິດສະຫຍາມ ເພິ່ນບໍ່ໄດ້ອອກມານອກແລ້ວ ແນມຫັ້ນແນມນີ້ບໍ່ລູກ ບໍ່ລູກ ຄັກບໍ່? ວ່າ ອີ່ຫຼ້າເຢັນບໍ່? ເຢັນບໍ່ລູກ? ເຢັນບໍ່? ຂີ້ຝຸ່ນບໍ່ມີເນາະ ໄປເອົາຄົນຢູ່ໃຕ້ ຂີ້ຝຸ່ນບໍ່ມີ ພໍໄດ້ໃຫ້ອີ່ຫຼ້າອອກມາຍ່າງຫຼິ້ນເນາະລູກເນາະ ເລາະຫຼິ້ນເນາະ ພໍໄດ້ອອກມາເລາະຫຼິ້ນຢູ່ນອກເນາະ. ເອີຍ ອີ່ຫຼ້າຜື່ນບໍ່? ດີໃຈບໍ່? ໂອ້ຍ ສັ່ນໃສ່ບຶ້ມໆ ເອີຍ ດີໃຈ ມັນໄດ້ຖືກອາກາດທີ່ອັນທຳມະຊາດເນາະ. ເອີຍ ໃຫຍ່ເປັນສາວເລີຍລູກກູນີ້ຊ່ວຍ. ເອີຍ ລູກແມ່ນີ້ໃຫຍ່ເປັນສາວເລີຍເດີ້ນີ້. ບໍ່ໄດ້ຫອມແຕ່ຫົວແລ້ວ ແກ້ມກໍບໍ່ໄດ້ຫອມຈັກເທື່ອດອກ. ບໍ່ຢາກນອນບໍ່? ຢ່າໄປຕຸ່ມໄປຕອກ. ຮະ? ບໍ່ຢາກນອນບໍ່? ພໍ່ເຖົ້າມີບໍ່ໄດ້ມາແລ້ວມື້ນີ້. ແມ່ໃຫຍ່ກໍໄປປ່າແລ້ວພີ່ນ້ອງ. ອີ່ຫຼ້າຫັງກະນອນ ຕື່ນຕັ້ງແຕ່ບ່າຍ ແຕ່ທ່ຽງຢູ່ກັບສາວລອຍນະ. ນອນບໍ່ພໍ 20 ນາທີ ຊ່ວງບ່າຍໆ ຕື່ນໄຟດັບ ກໍບໍ່ນອນເລີຍ ຍັງກະຊິມານອນນີ້. ຫາແພປົກເອິກໃຫ້ລູກເດີເຮີ້ຍ ນອນນະ ປົກເອິກໃຫ້ເພິ່ນແດ່. ດີໃຈວ່າຊັ້ນ ຝົນຕົກ ໄດ້ອອກເລາະໜ້າບ້ານ ດິນມະລຶມມະລຶມເຮີ້ຍ. ກຳລັງຫຸງເຂົ້າ ແມ່ເອົາເຂົ້າປຸ້ນມາ ພໍ່ກະ ຫຸ່ນນາງແບບ ຫຸ່ນນາຍແບບ ພໍ່ກໍໄດ້. ໝູກໍປ່ວຍ ຈັກຊິລອດບໍ່ລອດ ຖ້າເບິ່ງມື້ອື່ນ. ໝູແມ່ພັນສາວລອຍນະ ກະສົມ ມັນກໍໄປເອົາມາ ມັນປ່ວຍ ມັນປອດຂຶ້ນ ຕິດເຊື້ອມາແຕ່ຄອກເຂົາບໍ່ຈັກ ຫຼືຈັ່ງໃດ. ນອນກັບຜູ້ໃດບາດນີ້? ຈັກໂມງເຮີ້ຍຕອນນີ້? 8 9 ໂມງພຸ້ນແຫຼະ ຕື່ນນະ. ຕອນ 7 ໂມງ 6 ທຸ່ມ ເກືອບຊິທຸ່ມແລ້ວ ຍັງ 5 ນາທີ. ກິນນົມແລ້ວນະ 6 ໂມງເນາະ. ນອນລູກ ນອນຫງາຍບໍ່ນະ? ນອນຫົວເຊວ ນອນຕະແຄງ ຫຼັບປຸ້ຍເລີຍ. ປົກກະຕິບາງມື້ເພິ່ນກໍນອນສອງເທື່ອ ສາມເທື່ອ ໃຫ້ເບິດມື້ເທື່ອທີສາມນີ້ແຫຼະນີ້. ບາງມື້ກໍນອນສອງເທື່ອ ບາງມື້ນອນສາມເທື່ອ ແລ້ວ 6 ໂມງຊ່ຳນີ້ເພິ່ນຕື່ນ. ບໍ່ມີຊິມາປຸກເອົາຍາມມື້ແລງຊ່ຳນີ້. ຄັນນອນຫງາຍແລ້ວເພິ່ນສະເດີດ ສາວລອຍບໍ່ຄ່ອຍໃຫ້ນອນຫງາຍເດ້ ໃຫ້ນອນແຕ່ຕະແຄງພີ່ນ້ອງ. ຄັນກາງເວັນນະຫງາຍຢູ່ ກາງຄືນນະແມ່ນເອົານອນຕະແຄງເລີຍ ເພາະວ່າເປີດແອເພິ່ນຫາຍໃຈຄອດແຄດຄອດແຄດນີ້ ນອນຫງາຍນະ. ກາງຄືນເພິ່ນຢາກນອນແມບພີ່ນ້ອງ. ອີ່ຫຼ້າໄດ້ 3 ເດືອນເຄິ່ງແລ້ວເດ້ພີ່ນ້ອງເນາະ ໄວແລ້ວໃດ໋. 3 ເດືອນກັບເທົ່າໃດເນາະ ບໍ່ອ້າຍເວົ້າ 3 ເດືອນກັບ 20 ມື້ບໍ່? ດຽວກໍ 5 ເດືອນ ຊິລົງນາແລ້ວ ໃກ້ຊິຮອດ 6 ເດືອນນີ້ກະ ຕອນນີ້ກໍ 6 ໂລ 3 ກິນນົມໜ້ອຍຊ່ວງນີ້ ເພິ່ນຢາກຫຼິ້ນ ຢາກແນມເບິ່ງນັ້ນເບິ່ງນີ້ ຢາກນັບນິ້ວເຈົ້າຂອງເດ້ ຈັບມືແມ່ເບິ່ງ ແລ້ວກະໄຈ້ເບິ່ງນິ້ວມືເຮົານະ. ສະເລີຍໂອດຫົວ ຈັບເບິ່ງມືແມ່ ແລ້ວກະຈັບເບິ່ງມືພໍ່ອີກໄດ໋. ຄັນຫົວຫຼາຍແລ້ວນອນແລ້ວກໍເລີໄຫ້ ບໍ່ຄ່ອຍມີຍຸງ. ຍາມຝົນນະຍຸງຫຼາຍ. ຫາກະນອນພີ່ນ້ອງ ເພິ່ນບໍ່ໄດ້ນອນຕັ້ງແຕ່ 3 ໂມງພີ່ນ້ອງ ບໍ່ໄດ້ນອນ 3 ໂມງ 4 ໂມງນີ້ແຫຼະ ເພິ່ນຍັງບໍ່ ເພິ່ນຕື່ນນະ ຫາກະນອນແບບນອນບໍ່ພໍ 2 ນາທີ ແຕ່ກະຕື່ນ ຕື່ນແລ້ວກະນອນອີກລອບ. ບາດນີ້ແຫຼະ ຫາກະມາຫຼັບຍາວລອບນີ້ແຫຼະພີ່ນ້ອງ. ຕອນນີ້ກະປະມານ 1 ທຸ່ມພຸ້ນແຫຼະ ຕື່ນ 2 ທຸ່ມ 3 ທຸ່ມພຸ້ນແຫຼະ. ມື້ນີ້ກະຢູ່ກັນສາມແມ່ລູກພີ່ນ້ອງ ອີ່ແມ່ລາວໄປເບິ່ງໝໍລຳແລ້ວ ຊິຢູ່ກັນສາມແມ່ລູກນີ້ແຫຼະ. ແຕ່ວ່າກາງຄືນເພິ່ນກໍບໍ່ຄ່ອຍສໍ້ເດ້ດຽວນີ້ ພໍເດິກໄປແລ້ວກໍກິນແລ້ວກໍນອນ. ຍາມເດິກຍາມຫຍັງກະບໍ່ສໍ້ເນາະ ກິນນົມແລ້ວກໍນອນ ຍາມເດິກຍາມກາງຄືນ ສອດແຈ້ງ ຈົນໄດ້ປຸກເອົາມາກິນນົມພຸ້ນແຫຼະພີ່ນ້ອງ ຍາມເດິກ. ຄັນບໍ່ປຸກມັນບໍ່ຕື່ນເດ້ ຄັນເຮົານອນຫຼັບຍາວນະ. ບໍ່ຄ່ອຍສໍ້ດອກ ເພິ່ນໃຫຍ່ນະ. ຄົນກໍບໍ່ແມ່ນຄົນມັກໄຫ້ເດ້ພີ່ນ້ອງ. ສາວລອຍໄປອາບນ້ຳແລ້ວ. ເບິ່ງທ່ານອນເພິ່ນ ນີ້ຄືຜູ້ໃຫຍ່ນີ້ເດ້ ນີ້ຄືຜູ້ໃຫຍ່ນີ້ພີ່ນ້ອງ. ນອນຕະແຄງ ນອນຕະແຄງຕັ້ງແຕ່ເກີດ ບໍ່ຄ່ອຍໄດ້ນອນຫງາຍພີ່ນ້ອງເນາະ ບໍ່ຄ່ອຍເອົານອນຫງາຍ ມີແຕ່ນອນຕະແຄງ ຕະແຄງຊ້າຍຕະແຄງຂວາ ຢ້ານລູກຫົວເປ. ເຫັນລູກເຂົາເຈົ້ານະ ໃຫ້ນອນຕະແຄງນະ ຫົວທຸຍຄັກພີ່ນ້ອງ. ອັນນີ້ຍັງບໍ່ຢາກທຸຍປານໃດ. ເວລາອັນຜົມຍາວນະ ເຮົາມັດຈຸກນະງາມເນາະ. ເດັກນ້ອຍຫົວທຸຍ ຜູ້ຍິງມັດຈຸກງາມເດີ ຜູ້ໃດຫົວທຸຍນີ້. ແຕ່ວ່າຜູ້ເຖົ້າຢູ່ບ້ານນັ້ນບໍ່ມັກພີ່ນ້ອງ ຄົນສະໄໝກ່ອນບໍ່ຄ່ອຍມັກ. ສາວລອຍໄປອາບນ້ຳເຮັດກິນເດີພີ່ນ້ອງ ປ່ຽນກັນນີ້ແຫຼະ ສອງຜົວເມຍ. ຍາມຢູ່ນຳກັນສອງຄົນກໍຊິປະມານນີ້ນະພີ່ນ້ອງ ແຕ່ລະມື້. ບອຍອອກເກືອໝູກໍສາວລອຍເອົາລູກ ບອຍເຂົ້າມາ ບອຍເອົາລູກຈັ່ງຊີ້ນະ ສາວລອຍໄປເຮັດກິນຈັ່ງຊີ້ນະ ສະຫຼັບສັບປ່ຽນກັນ. ແຕ່ວ່າຍາມກາງຄືນບາງເທື່ອບອຍກໍບໍ່ໄດ້ລຸກມານຳເດ້ພີ່ນ້ອງ. ແຕ່ເກົ່ານະບອຍຕ້ອງໄດ້ລຸກມາຈັບເອື້ອມ. ດຽວນີ້ນະສາວລອຍເພິ່ນຈັບເອື້ອມເອງບາງມື້ເນາະ. ມື້ໃດເພິ່ນເມື່ອຍເພິ່ນກໍປຸກບອຍ ຍາມວ່າລູກກິນນົມ. ຢູ່ກັນສາມແມ່ລູກ ຊິງຽບໆເດີພີ່ນ້ອງ ມື້ນີ້ເນາະ. ຝົນກະຕົກບໍ່ແຮງພີ່ນ້ອງ ແຕ່ວ່າບ້ານເບົາເລ່ນະ ເບົາເລ່ອັນແຊັດມາຖາມວ່າ ບ້ານນັ້ນໂຕຕົກແຮງບໍ່ ເພິ່ນນະ. ບອຍວ່າຕົກບໍ່ແຮງປານໃດ. ທາງບ້ານເບົາເລ່ນະ ຕົກອັນຈົນນ້ຳຂາວແຖວໄຮ່ນານະພີ່ນ້ອງ ຕົກແຮງອີ່ຫຼີເນາະ ທາງບ້ານເບົາເລ່. ແຕ່ວ່າທາງພີ້ຍັງບໍ່ແຮງພີ່ນ້ອງ ຖ້າຟັງເບິ່ງເດີ ມື້ແລງຊິຕົກອີກບໍ່ ຊິຕົກຮຳໝໍລຳເລື່ອງບໍ່ ຫຼືວ່າມື້ອື່ນນະພີ່ນ້ອງ. ມື້ນີ້ເປັນມື້ເລີ່ມເນາະ ມື້ເລີ່ມຂອງຝົນຕົກ ຂ່າວວ່າຊິຕົກຮອດມື້ ຈັກມື້ໃດແຫຼະ ສາມສີ່ມື້ນີ້ແຫຼະພີ່ນ້ອງ. ອອກນາມື້ກີ້ນີ້ຈັກຈັ່ນຮ້ອງເຕັມຢູ່ ຈັກຈັ່ນແຮ່ງກະຊິຮ້ອງບາດນີ້ພີ່ນ້ອງ ຝົນຕົກຮຳແລ້ວເນາະ. ມື້ອື່ນຖ້າລໍລຸ້ນພີ່ນ້ອງ ໝູບອຍຊິຍັງຫຼືບໍ່ຍັງ ມັນເປັນປອດພີ່ນ້ອງ ສີດຢາແລ້ວ ສີ ສີດຢາແຕ່ຍັງບໍ່ລົງ ຍັງບໍ່ທັນກິນຫົວອາຫານຊ້ຳ. ເກືອເບິດມື້ ບໍ່ກິນເບິດມື້ເລີຍ. ຈັກຊິລອດບໍ່ລອດພີ່ນ້ອງ. ບອຍສີດຢາອັນດີປອດໃຫ້ແລ້ວ ຖ້າລໍລຸ້ນມື້ອື່ນເນາະ. ຄັນລອດກໍຖືວ່າໂຊກດີໄປເນາະ. ຈັກມັນຕິດເຊື້ອອີ່ຫຍັງນະພີ່ນ້ອງ ຢ້ານຕິດເຊື້ອຕິດໂລກນັ້ນລະ. ເອົາໄປສົມມາ ມາແລ້ວພັດເປັນແບບແນວນີ້. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄປສ່ຳນີ້ເດີເນາະ. ໄປແລ້ວ ສະບາຍດີ. ນອນອອກຕ້ອງຢູ່.